दशम स्कंद द्वारिका लीला 63तम अध्याय। श्री शुकवाच सतोषे शोक मुनि कहे शुण परीक्ष कुरु राय। एवं शुण नरनाथ कृष्णर लीला भाग। अवंतीपुरे भावग्राही विद्या आवृत नाम बही। दुर्योधनर विश्वासे प्रतिपालन निज देशे। रोहिणी नामे कन्या सार भग्निए थिले ताहांकर। ताहार स्वयंवर काले मिलिले नृपति सकले। गोविंद गले ताहा शुणी संगे जादव बल घेनी। कन्यार स्वयंवर काले मिलिले नृपति सकले। से कन्या कृष्ण को बरिला अनेक गोल उपजिला। सेबे निभाई राजमेले कन्या कृष्ण को समर्पिले। नवम स्कंदे मुहि तोते कहिछि वंशानुचरिते। सुत दानव गृहे जात थिले जे पंचदुहित। पंचदुहिता मध्य सार देवादि देवी नाम तार कुमारी अनुपम सुंदरी मित्रानंदा नाम। ताहार स्वयंवर काले कृष्ण बरिले ताकु बळे। देखंती राजपुत्र मिली रथे बसाई वनमाळी। ए कृष्णर पत्नी जेजु कते जन व्यवहार कुलमते। एबे ओ शुण नरमणि जेमंते कले चक्रपाणी। कौशल देशे नरनाथ धार्मिक नामे लग्नाजित। तार कुमारी सत्या नाम सुर सुंदरी अनुपम। ए नृपति तार स्वयंवरे नियम कला गुरुतरे। सप्तगो वृषपुरे थोई बोले सारथी मुख चाहि। घोषणा चारि दिगे दियो एमंत वाक्य मोर कह। सप्तगो वृष एक तुले बंधन जे करिब बळे। ए कन्या होइब ताहार सत्य वचन ए मोहर। एमत शुणी तार पुरे मिलिले नृपति कुमरे। शपथ षंड मुख चाहि सन्निधे न पारंती रही। आघ्राणे वीर गंध पाई कुटिल नयने अनाई। ए जलद प्राय नाद करे खोलंती वसुंधरा खुरे। विषम शृंग तीक्ष्ण खर देखि भाजिले सर्ववीर। वृषभ बंधे कन्या लाभ एमंते शुणी पद्मनाभ। हरस मदन गोपाल संगते घेनी यदुबल। मिलिले कौशल भुवने देखि नृपति तोष मने। ए गंध कुसुम उपहारे पूजिला गोविंद पୟରେ। ए सुवर्ण आसने बसाई बोइला कृष्ण मुख चाहि। आज जीवन मोर धन्य देखिली प्रभु भगवान। ए सुर मुनि को गोचर शेष ब्रह्मांड ठाकुर। सृष्टि पालन संहारण तु आदि परम कारण। एमते कृष्ण को पूजिला दुहिता तार पछे थिला। राजकुमारी कृष्ण चाहि आनंद चित्ते विचारई। पूर्वे मोहर तप जोगे साधिला अछि पुण्य भागे। अग्नि देवता होई तोष सुफल करु मोर आस। जे हरि पद्म पाद धूଳି ब्रह्मा शंकर शिरे बोली। बासव आदि देवता नमंती जार पद्म पाए। स्वतंत्रे सत्य पुण्य देहि लीलारे नाना रूप वही। अधर्म नाशी पुण्य स्थापी निर्मल सूक्ष्म पुण्य रूपी। से हरि मोर पुण्य फले तोष होई न विजे कले। अशेष ब्रह्मांडर पति से मोर हेउ निज पति। हेमंते शुद्ध भाव होई राजा बोइले कृष्ण चाहि। ओ नाथ परम ईश्वर अनादि धर्म निराकार। परमानंद आत्म तु हि जगत पुण्यमय देहि। जगत मोहन तरूप स्वभावे मुहि जे अळप। ओ नाथ शरण सोदर किंपा होइल मोर पुर। राजा वचन शुणी हसी बोलंती प्रभु ब्रह्म राशि। आनंदे बसीण आसने जलद गंभीर वचने। शुण राजन चूड़ामणि क्षत्रिय जन्म धर्मवाणी। भिक्षा गहने निंदा पाई उभय लोके सुख नाही। तथापि तोर भाव बही कन्या मागिबा आसे मोहि। मिलिली तोहर भुवने विदित कथा सर्वजने। आम्भर कुल धर्म एहि विभान कर धन देई। कृष्ण वचन राजा शुणी बोलोई हृदय परिमाणी। ओ नाथ शुण दामोदर कन्या उचिते तुम्भे वर। सकल गुण तोर तोहि तो अंगे कमला बसई। ଯଦୁବଂଶର ତୁ ଈଶ୍ୱର ଗୋବିନ୍ଦ ଶୁଣ ମୋ ଉତ୍ତର। ରାଜାଙ୍କ ବଳ ଜାଣିବାରେ ସତ୍ୟ ମୁଁ କଲି ସ୍ୱୟଂବରେ। ଶପଥ ଷଣ୍ଢ ମହାବଳୀ ମୋହର ପୁରେ ବନମାଳୀ। ଶୃଙ୍ଗ ଯୁଗଳ ତୀକ୍ଷ୍ଣ ଖୁର ଦୁର୍ଗମ ଦୁଷ୍ଟ ମହାଘୋର। ଦେଖିଣ ତାଙ୍କର ବଦନ ଭାଜିଲେ ନୃପତି ନନ୍ଦନ। ସଂକଳ୍ପ କରିଅଛି ମୁହିଁ ଘୋଷଣା ଚାରି ଦିଗେ ଦେଇ। ସାତ ବୃଷଭ ବନ୍ଦୀ କଲେ ତାହାଙ୍କୁ କନ୍ୟା ଦେବି ଭଲେ।
ସତ୍ୟବଚନ ଏ ମୋର ହୋ ନାଥ ଶୁଣ ଦାମୋଦର। ତୁ ଯେବେ ବାନ୍ଧି ପାରୁ ଏହା ନିଶ୍ଚୟ କନ୍ୟା ଦେବୀ ବାହା। ଏମତେ ରାଜା ବାକ୍ୟ ଶୁଣି ଅଳପ ହସି ଚକ୍ରପାଣି। କନ୍ୟା ସୁହୃଦ ବିଚାରିଲେ ଗୋବିନ୍ଦ ମାୟା ପ୍ରକାଶିଲେ। ତକ୍ଷଣେ ସାତ ରୂପ ହୋଇ ମାୟାରେ ନ ଦେଖିଲେ କେହି। ମାୟା ଗୋବିନ୍ଦ ସାତ ରୂପ କନ୍ୟାକୁ ଦେଖାନ୍ତି ସ୍ୱରୂପ। ଏ ଜନେ ଦେଖନ୍ତି ଚର୍ମ ଡୋଳେ କୃଷ୍ଣ ବାନ୍ଧିଲେ ଏକାବେଳେ। ବେଗେ ବାନ୍ଧିଲେ ସପ୍ତଷଣ୍ଡ କୃଷ୍ଣ ବିଜୟ ରାଜଦାଣ୍ଡ। ଏକ ଦୌଡ଼ି ସାତ କାନ୍ଦେ ଗୋବିନ୍ଦ ମିଳିଲେ ଆନନ୍ଦେ। ଏ କାଷ୍ଠ ପିତୁଳି ବାନ୍ଧି ହସ୍ତେ ବାଳକେ ଖେଳାନ୍ତି ଯେମତେ। ଦେଖି ହରସ ସର୍ବଜନ ଆନନ୍ଦେ କୋଶଳ ରାଜନ। ତକ୍ଷଣେ ମିଳି ସର୍ବଜନେ ଉତ୍ସବ ରାଜାର ଭବନେ। ବେଦ ଉଚିତ କର୍ମ ଘେନି ମଙ୍ଗଳେ କଲେ କାମିନୀ। ବର କନ୍ୟାକୁ କରି ଶୋଭା ଆନନ୍ଦେ କରାଇଲେ ବିବାହ। ରାଜକାମିନୀ ମିଳି ଧୀରେ ଅକ୍ଷତ ଦେଲେ କୃଷ୍ଣ ଶିରେ। ଦୁହିତା ରୂପେ ବର ଦେଖି ନିର୍ମଳ କଲେ ଚର୍ମ ଆଖି। ଏ ଗୀତ ମଙ୍ଗଳ ଶଙ୍ଖ ବେରି ଆନନ୍ଦେ ବାଦ୍ୟ ନାଦ କରି। ବିପ୍ର ଆଶିଷ ଶିରେ ଦେଇ ଆନନ୍ଦେ କେ ପାରିବ କହି। କୋଶଳ ଦୀପ ନର ନାରୀ ଅନେକ ଅଳଙ୍କାର ଭରି। ଦୁହିତା ହସ୍ତ ନୃପମଣି କୃଷ୍ଣକୁ ସମର୍ପିଲେ ଆଣି। ଦିବ୍ୟ ବସନ ଫୁଲ ମାଳେ ଆନନ୍ଦେ ଦେଲେ ସକଳେ। କୋଶଳ ରାଜ ସୁବିବେକ ଅନେକ ଦେଲା ଯୌତୁକ। 10,000 ଧେନୁ ଦେଲା ଶୁଣ ଏ ଅଭିମନ୍ୟୁ ବଳା। 3,000 ପରିବାରି ଅନେକ ଅଳଙ୍କାର ଭରି। ଦୁହିତା ସଙ୍ଗେ ନୃପମଣି କୃଷ୍ଣକୁ ସମର୍ପିଲା ଆଣି। 9,000 ମତ ଅସ୍ଥି କୃଷ୍ଣକୁ ଦେଲା ନରପତି। ସୁବର୍ଣ୍ଣ ରଥ 9 ଲକ୍ଷ କୃଷ୍ଣକୁ ଦେଲା ସେ ପ୍ରତ୍ୟକ୍ଷ। ଆନନ୍ଦ ମନେ ନର ଇନ୍ଦ୍ର ତୁରଙ୍ଗ ଦେଲା ନବବୃନ୍ଦ। ଏ ନବଖରବ ରଥ ଦେଇ ବର କନ୍ୟାକୁ ରଥେ ଥୋଇ। ସଙ୍ଗରେ ନିଜ ବଳ ଘେନି ବଜାଇ ବୀରତୁର ଧ୍ୱନି। ଏ ଆନନ୍ଦେ ଅଶ୍ରୁ ଜଳ ବହି କେତେକ ଦୂର ପଥ ଯାଇ। କୃଷ୍ଣକୁ ମାଗି ଆଜ୍ଞା ଦାନ ମିଳିଲେ ଆପଣା ଭୁବନ। ଆନନ୍ଦେ ଦ୍ୱାରକାର ପଥେ ବିଜୟ କଲେ ଯଦୁନାଥେ। ଅନେକ ନୃପତି କୁମରେ ଥିଲେ ଯେ କନ୍ୟା ସ୍ୱୟଂବରେ। ସପ୍ତବୃଷଙ୍କୁ ଯୁଦ୍ଧେ ହାରି ମନେ କନ୍ୟାକୁ ଛନ୍ତି ବରି। କନ୍ୟାକୁ ବଳେ ନେବୁ ଆଜ କିସ କରିବେ ଯଦୁଭୋଜ। ହେମନ୍ତ କରି ସୁବିଚାର ପଥେ ଧାଇଁଲେ ଅତି ଖର। ଜଳଦ ପ୍ରାୟ ବାଣ ବିନ୍ଧି ବେଗେ ଯାଦବ ବଳ ରୁନ୍ଧି। ଅର୍ଜୁନ ଥିଲେ କୃଷ୍ଣ ସଙ୍ଗେ ଦେଖି ଧାଇଁଲେ ଅତି ବେଗେ। ଗାଣ୍ଡିବ ଧନୁ ଗୁଣ ଦେଇ ମନ୍ତ୍ର ସୁମରି କୋପ ବହି। ଅକ୍ଷୟ ତୃଣ ବାଣ ବିନ୍ଧି ଅନେକ ଅଶ୍ୱ ଗଜ ଛେଦି। ସରବରଷା ମହାଘର ଦେଖି ଭାଜିଲେ ନୃପବର। ଦେଖି ଭାଜିଲେ ସର୍ବେ ଜନେ କେଶରୀ ଯୁଦ୍ଧେ ଗଜ ଜେନେ। ଏ କନ୍ୟା ସହିତେ ଭଗବାନ ସଙ୍ଗତେ ଘେନିଣ ଅର୍ଜୁନ। ବିଜୟ କଲେ କବହନ ମିଳିଲେ ଦ୍ୱାରକା ଭୁବନ। ଯଦୁ କୁମୁଦ ନିଶାକର ପୁରେ ମିଳିଲେ କନ୍ୟା ବର। ଲକ୍ଷ୍ମୀର ଅଂଶେ କନ୍ୟା ସଙ୍ଗେ କୃଷ୍ଣ ରମିଲେ ସୁଖ ରଙ୍ଗେ। ଅନାଦି ପ୍ରଭୁ ଯଦୁନାଥ ଦେବକୀ ଦେବୀ ଯାର ମାତ। ଏବେ ଓ ଶୁଣ ନରପତି ଦ୍ୱାରକା ପୁରେ ଶକ୍ରାବତୀ। ତାର ଦୁହିତା ଭଦ୍ରା ନାମ ରୂପେ କମଳ ନୁହେଁ ସମ। ଏ ପିତୃଭଗିନୀ ସୁତା ସେଇ ଭ୍ରାତା ବିଚାରେ କନ୍ୟା ଦେଇ। ମିତ୍ର ବାନ୍ଧବ ବନ୍ଧୁ ମିଳି ବିବାହ କଲେ ବନମାଳୀ। ମିଥିଳାପତିର ଦୁଲଣୀ ଲକ୍ଷଣା ନାମେ କନ୍ୟାବଣୀ। ତାହାର ସ୍ୱୟଂବର କାଳେ କୃଷ୍ଣ ହରିଲେ ବାହୁବଳେ। ଦୁର୍ଲଭ ଲାଖ ବଳେ ବିନ୍ଧି ସମରେ ଶତ୍ରୁ ବଳ ରୁନ୍ଧି। ଦେବଙ୍କ ମଧ୍ୟ ସୁଧା ରାଶି ଗରୁଡ଼ ଯେ ସନେଗ ରାଶି। ଏବେ ତୁ ଶୁଣ ନୃପମଣି ନାରକା ପୁରେ ଚକ୍ରପାଣି। 16,000 ଏ ନାରୀ ଆଣିଲେ ଘୋର ଯୁଦ୍ଧ କରି। ମାଇଲେ ଅନେକ ଅସୁର ଦୁଷ୍ଟ ଦଳନ ଦାମୋଦର। ସେ ହରିପାଦେ ଅବିରତେ ସାଧୁ ଚିନ୍ତନ୍ତି ଧ୍ୟାନ ମତେ। ଫିଟିବ ମୋହ ଜାଲ ଫାସ ନମଇ ଜଗନ୍ନାଥ ଦାସ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସହିତାଂ 82 ଦଶମ ସ୍କନ୍ଧେ ମିତ୍ରା ବୃନ୍ଦାଭଦ୍ରା ଲକ୍ଷଣା କନ୍ୟା ବିବାହ ନାମ 63তম অধ্যায়। बोल आनंदे एक बार हरि हरि बोल।